ຕີໄປນະຄັບ ຟ້ອນໄປນະຄັບ. ແກ້ຊ່ອຍກັນ ດັງບໍ່? ເອົາ ຂໍອະນຸຍາດເຈົ້າທີ່ເຈົ້າທາງນະຄັບ ລູກຫຼານຊິຫຼົງໜ້າລືມຫຼັງນະຄັບ ຊິລືມໜ້າຫຼົງຫຼັງ ກະຫວັງວ່າຄົງຊິອະໂຫສິໃຫ້ລູກຫຼານນະຄັບ. ລືມກ່າວລືມບອກນະຄັບ ກະຂໍໃຫ້ຄະນະຕໍ່ໆໄປນະຄັບ ຢ່າຊິໃຫ້ມີອຸປະສັກນະຄັບ. ຂໍໂນ້ນຍາງໄດ້ບໍ່ທ່ານວິໄຊ? ໄປສຽບໃສ່ຕູ້ໂນ້ນຍາງນັ້ນໄດ້ບໍ່? ເອົາເບສ ເອົາກີຕາໄປສຽບໃສ່ຕູ້ໂນ້ນຍາງນັ້ນ ຫຼືເພິ່ນບໍ່ໃຫ້ສຽບບໍ່? ເອົາໄປໃສ່ເລີຍ. ພີ່ນ້ອງໂນ້ນຍາງໃຫ້ທ່ານວິໄຊ ໃຫ້ພີ່ນ້ອງພະລາເສົາໝູ່ໜຶ່ງສຽບແດ່. ສຽບແຈັກເດີພີ່ນ້ອງ ມັນຂາດນະຄັບ ລຳໂພງຂາດ ຫຼືແຈັກໃໝ່ບໍ່ ທ່ານວິໄຊ? ເອົ້າ ມັນຢູ່ໃນທ້າຍຂະບວນແລ້ວລະ ບໍ່ເປັນຫຍັງພີ່ນ້ອງ ກຳມະການເພິ່ນໃຫ້ຄະແນນໄປແລ້ວລະຕິ ເບິ່ງໄມ້ຢາດົມກະສີ່ເພີ່ມຂຶ້ນໄປອີກລະ ຄຸນອັກຂະພົນກະເບິ່ງແດ່ເດີ ເບິ່ງກຳມະການແດ່. ເອົາ ຊິລົງແມ່ນບໍ່ນີ້? ເອົາ ລົງເດີ ເອົາ ຊັ້ນຕົວະ ຖ້າບໍ່ມີເບສມັນກະລົງຍາກໆແດ່ຈັກໜ່ອຍ. ຊິເຊີງບໍ່? ເຊີງແລ້ວເນາະ ຫຼືຊິ ໂອ້ ປ່ຽນທ່າບໍ່? ໂອ້ ໂນ້ນຍາງ ຂໍເຄື່ອງສຽງໂນ້ນຍາງນະຄັບ ທັງສອງຄະນະນະ ໃຫ້ພະເສົາສຽບເບສແດ່ຄັບ. ຂໍຄວາມອະນຸເຄາະ ຫຼືຢ້ານພະເສົາຊະນະບໍ່? ເອົ້າ ຜົມເວົ້ານີ້ກະມາຊ່ອຍກັນພີ່ນ້ອງ ແຕ່ວ່າຖ້າມີສຽງເບສສຽງຫຍັງມັນເຂົ້າ ມັນກະມ່ວນເດ້. ເອົ້າ ມາສຽບຂອງເຮົາໄດ້ບໍ່? ສຽບຂ້າງບົນເລີຍທ່ານວິໄຊ ມາ ເອົາມາພີ້ໂລດ ປົດມານະຄັບ. ບໍ່ວ່າກັນເນາະພີ່ນ້ອງເນາະ ເພິ່ນມາຊ່ອຍນະຄັບ ເພິ່ນມາຊ່ອຍ ເຄື່ອງເພິ່ນມີອຸປະສັກນະຄັບ ບໍ່ວ່າກັນນະຄັບ. ໝູ່ 10 ບໍ່? ໂອ້ ຄະນະໄວເອາະເອາະບໍ່? ໂອ້ຍ ພີ່ນ້ອງອອນຊອນເດ້ເນາະ. ໃສ່ຕົວໃດກໍໄດ້ນະຄັບ. ມາ ທ່ານວິໄຊ ຂຶ້ນຂ້າງບົນເລີຍ ມາສຽບໃສ່ລະ ດີເຈຢູ່ຕາລາງ ຢູ່ຕາລາງ ສຽບຕາລາງເລີຍ. ບໍ່ເປັນຫຍັງດອກ ເພິ່ນເຫັນຢູ່ ເຫັນແລ້ວລະ ຫຼົບຢູ່ທາງຫຼັງກໍໄດ້ດອກ ທ່ານວິໄຊ. ຢາກໄດ້ກອງຍາວ ພີ່ນ້ອງ ຢາກໄດ້ເບສວິໄຊໄປດີດ ກະຕິດຕໍ່ທີ່ພະເສົາໝູ່ໜຶ່ງ ວິໄຊ ວິລຸນພັນ ນະຄັບ ພີ່ນ້ອງຮູ້ຈັກດີ. ເອົ້າ ບຸນບ້ານເຮົາດອກເນາະ ພີ່ນ້ອງເນາະ ຖ້າກະບໍ່ເປັນຫຍັງດອກເນາະ ເພາະວ່າເຫຼືອອີກສອງຄະນະ ກະຄົງຊິຮອດ 6 ທຸ່ມ ພີ່ນ້ອງ. ໄວເອາະເອາະນີ້ຊິສະແດງ 4 ໂມງນີ້ຊິໄປເຊົາເອົາຢູ່ທຸ່ມເຄິ່ງ ເພິ່ນວ່າ ໃສ່ໄດ້ບໍ່? ສຽບເບິ່ງກັນນະ. ເອົາ ໃສ່ໄດ້ເນາະ. ເອົາ ທ່າໃດຍັງ?